ኦሪት ዘመሳፍንት ምዕራፍ 5። ወኀለየት ዲቦራ በይእቲ ዕለት ቅድመ ባረቅ ወትቤ እንዘ ትሔሊ። ወኀለየት ዲቦራ በይእቲ ዕለት ቅድመ ባረቅ ወትቤ እንዘ ትሔሊ። ሶበ አኀዙ መሳፍንተ እስራኤል በሕሊና ሕዝብ ይባርክዎ ለእግዚአብሔር። ስምዑ ነገሥት ወአጽምዑ መኳንንት ጽኑዓን። አንሰ አኀዝኩ አሐሊ ለእግዚአብሔር አምላከ እስራኤል። እግዚኦ በፀአትከ እምነ ሴይር ሶበ ተንሣእከ እምሐቅለ ኤዶም። ምድር አድለቅለቀት ወሰማይኒ ደንገፀት ወደመናት አንጠብጠቡ ማየ ወአድባር ተከውሱ እምቅድመ እግዚአብሔር ዝንቱኒ ሲና እምቅድመ እግዚአብሔር አምላከ እስራኤል። በመዋዕለ ሴሜጌር ወልደ ቄኔት ወበመዋዕለ ኢያዔል ኀልቁ ነገሥት ወሖሩ ፍናወ መብእሰ ወፍናዌ ግፍቱዓተ ወኀልቁ መፈክራን እምእስራኤል እስከ ተንሥአት ዲቦራ ወቆመት እመ ለእግዚአብሔር። ወሠምሩ በአማልክተ ከንቱ ከመ ኅብስተ ሰገም ሶበ ይከይድዎ ውዕዩ አርማኅ 40000 አርማኀ ልብያስ ውስተ ዘተአዘዘ ለእስራኤል ኃያላኒሆሙ ለእስራኤል ባርክዎ ለእግዚአብሔር። እለ ትጼዐኑ ላዕለ አእዱግ ጽዕድዋን ወትነብሩ ውስተ ብርሃን ንብቡ ቃለክሙ ወሰንቅዉ ማእከለ ብዙኃን ፍሡሓን ወበህየ ይሁቡ ጽድቀ ለእግዚአብሔር ጽድቀ ወጽንዐ በውስተ እስራኤል። ወይእተ አሚረ ወረደ ውስተ አህጉሪሁ ሕዝበ እግዚአብሔር። ተንሥኢ ዲቦራ ወአንሥኢ አእላፈ አእላፈ ምስለ ሕዝብ። ተንሥኢ ተንሥኢ ምስለ ማሕሌት ወበኃይል ተንሥእ ባረቅ ወጸንዒዮ ዲቦራ ለባረቅ ወፄውው ፄዋከ ባረቅ ወልደ አቤኔሄም ከመ አመ ዐብየ ኃይሉ። እግዚኦ አድክሞሙ ሊተ ለእለ ይጸንዑኒ ሕዝበ ኤፍሬም ወቀሠፎሙ በውስተ ቈላት። እኁከ ብንያም በሕዝብከ እምነ ማኪር ወወረዱ ይፍትኑ ወእምዛብሎን። እግዚአብሔር ይጸብእ ሊተ ወእምኃያላን እምህየ ወትረ በኃይለ ነገር ወእምውስተ ይሳኮር ምስለ ዲቦራ። ፈነወ አጋራኒሁ ውስተ ቈላት ከመ ትንበር እንተ ማእከለ ከናፍር ወሰፍሐ በእገሪሁ ነፍቆ ሮቤል ዐቢይ ጥይቅና ልቡ። ወለምንት ለከ ትነብር ምስለ መስፌተም ከመ ታምጽእ ከመ ኢተፋጸዩ እለ ይነሥኡ ከመ ይኅልፉ ውስተ ዘሮቤል። ዐቢይ አሰረ ልቡ ለጋድ ውስተ ማዕዶተ ዮርዳኖስ ኀደረ። ወዳን ለምንት ይነብር ውስተ አሕማር ወአሴርሰ ነበረ ውስተ ሐይቀ ባሕር ወውስተ ወሰኑ ነበረ። ዛብሎን ዘዐየረ ነፍሶ ለሞት ወንፍታሌም ውስተ መልዕልተ ሐቅል። ወመጽኡ ነገሥት ወተቃተሉ ወይእተ አሚረ ተቃተሉ ነገሥተ ከነዓን በቶናህ ማእከለ ማየ መጌዶ ወኢነሥአ በትዕግሥት ብሩረ። ወበሰማይ ተጻብኡ ከዋክብት እምቀትሎሙ ወተቃተሉ ምስለ ሲሳራ ወአውፅኦሙ ፈለገ ቂሶን ወፈለገ ቄሄሜን ወተቃተሉ በፈለገ ቂሶን። ነፍስየ ጽንዒ ወይእተ አሚረ ተቀጥቀጠ ሰኮና አፍራሲሆሙ ለአምዳሮት ወኃያላኒሁ ለማዞር ይረግምዎ። ወይቤ መልአከ እግዚአብሔር በመርገም ርግምዎሙ ለእለ ውስተ አብያቲሃ እስመ ኢመጽኡ ውስተ ረድኤተ እግዚአብሔር። እመስተቃትላን ጽኑዓን። ቡርክተ ትኩን እምአንስት ኢያዔል ብእሲተ ኮቤር ቄንያዊ እምአንስት ቡርክት በውስተ ደብተራ ማየ ሰአላ ወሐሊበ ወሀበቶ ወበአይገን ዐቢይ አቅረበት ሎቱ ዕቋነ። ወበእዴሃ እንተ ጸጋም ተመጠወት መትከለ ወበየማና ጐድአት ወቀተለቶ ለሲሳራ ወቀጥቀጠቶ ርእሶ ወደመቀቶ መልታሕቶ ወተራገጸ በማእከለ እገሪሃ ወበኀበ ተራገጸ በህየ ኀስረ። ወእንተ መስኮት ትሔውጽ እሙ ለሲሳራ እንተ ሰቅሰቅ ትሬኢ እመቦ ዘገብአ እምኀበ ሲሳራ ወበበይነ ምንት ተድኅረ ሰረገላሁ ለሲሳራ በጺሐ ወበይነ ምንት ጐንደየ እግረ ሰረገላቲሁ ጠቢባት ወላእካቲሃ ላቲ አውሥአሃ ወእማንቱሰ አውሥአሃ በከመ ቃላ አኮኑ ረከባሁ እንዘ ይከፍል ምህርካ ወይትዓረክ አዕርክተ በላዕለ አርእስቲሆሙ ለኃያላን ወበርበረ ውእቱ ሲሳራ በርበረ ኅብር ወዘዘዚአሁ ጥዕምተ ኅበሪሁ ወዐስቅ ውስተ ክሳዱ ዘበርበረ ከማሁ ለይትሐጐሉ ኵሎሙ ፀርከ እግዚኦ ወእለሰ ያፈቅሩከ። ከመ ሠርቀ ፀሐይ በኃይሉ ወአዕረፈት ምድር 40 ዓመተ።